ሰላምትና ትብጻሕኩም፣ እትረየ መቕርብ እንደበኩም በርናምጅና ታብዕ ለህሌኩም ሓይሳም መጣብለት ቴሌቪዝዮን ኤርትርያ እንዳትሌኮ ኣኸባር ቀደም እግልኩም ወኣሳለፍየ ለዓባይ ኣርእሱ። 18 መዋጥኒን ሕማም ኮሮና ቫይረስ ከም ሓመው ተኣከዳ። መዓያ ለኣሳሱ በራምጅ ዐማር ፍገሪት ዓባይ ክምሰለጉ ትሸርሐ። ዲበ ሙዴርየት ዓዲ ቀይሕ ዘርእ ድንሽ እተይ ሰኒ ለሀይብ። ሰፊር ኢጣልያ እት ዲሞቅራጥየት ጅምሁርየት ኮንጎ ትቀተለ። ዲብ ኒጀር ብጁም ርአብ ሰብዑ ነፈር ክም ሞተው ተአመረ። ቻይና ወአሜሪካ ዕላቀተን እግል ለአስንያ ቻይና ሊቀ ትቀድም። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። ዮም 22 ፌብርዋሪ ዲብ መራክዝ ክልኩል አቃሊም ግብለት ወምግብ እብ ለገብአ ምርመራ ላቦራቶሪ 18 መዋጥን ኮሮና ቫይረስ ክምሰል ሐመው ተአከደ። ህቶም 15 ዲብ አቅሊም ግብለት በህለት፣ ሐምስ ዲብ ሰገነይቲ፣ አርበዕ ዲብ ሰንዓፈ፣ ክልኦት ዲብ ድባርዋ፣ ክልኦት ዲብ መንደፈራ፣ ክልኦት ዲብ ዓዲ ዃላ፣ ሰለስ ህዬ ዲብ አስመራ ክልኩላም ለጸንሐው ቶም። እሊ ክና እንዳሀላ፣ ዲብ እስብዳልያት መርዓየት ሕክምና ገብእ እግሎም ለጸንሐት 11 ዲብ አቅሊም ምግብ፣ ሐምስ ዲብ አቅሊም ዐንሰባ፣ ክልኦት ህዬ ዲብ አቅሊም ቅብለት በሐር ቀያሕ፣ እብ ዓመት 18 መዋጥን እንደ ሐየው አስክ አብያቶም ትሳርሐው። እብ አሳስ እሊ፣ እብ ዓመት ዕልብ ናይለ እብ ኮሮና ቫይረስ ለሐመው መዋጥኒን አስክ እላ ዮም 2703 ባጽሕ ሀላ። 2068 ምን እሎም ለሐየው ወለትሳርሐው፣ ሰብዑ ለሞተው፣ 628 ህዬ ልሳዕ ዲብ እስብዳልየት መርዓየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 22 ፌብራይር ሰነት 2021። እት አቅሊም ዐንሰባ መዓያ ለአሳሱ በራምጅ ዐማር ፍገሪት ሰኔት ትረከበት ምኑ። ናይ እሊ ተቅሪር ብና ተፋሲሉ ሄነ ምን መንሱር ዑስማን ታብዖ። እት አቅሊም ዐንሰባ ምን ሰነት 1972 አስክ ሰነት 2020 ለትሰርገላ ሸዐብ ለአሻረከ በራምጅ ዐማር፣ ዲብ መትመዳድ ከደማት እጅትማዕየት፣ ብንየት ተሕትየት ሐርስ፣ ክጡጥ መዋሰላት ወብዕድ ፍገሪት ዐባይ ለቡ ወራታት ክም ሸቃ፣ ፈሬዕ ብናእ ዐማር ሸርሐ። ሙዲር ዓም ናይለ ፈሬዕ አሰይድ ተኸስተ አስገዶም እግል ኤሪና እተ ለሀበየ ሐብሬ፣ መትመዳድ ወጠወሮት መአሰሳት ከደማት እጅትማዕየት አውለውያት እንደ ተሀየበዩ ሰበት ሸቀ ዲቡ፣ ሐድ 430 መአሰሳት ከደማት እጅትማዕየት እንደ ትበነው፣ ለዐለ መሓግዝ ሐል ክም ረክባ ወክም ረሃ አፍሀማ። ተዕሊም ወዓፍየት ምንለ አውለውየት ለተሀየበዮም ከደማት እጅትማዕየት ቶም ለቤላ አሰይድ ተኸስተ፣ እት ለሐልፈ ሰኖታት ሕርየት ዝያድ 254 መአሰሰት ተዕሊም ወ37 መአሰሳት ዓፍየት ክም በና፣ ክምሰልሁመ ዝያድ 140 መሻሬዕ ከደማት እጅትማዕየት ወ150 መሻሬዕ ብንየት ተሕትየት ሐርስ ክም ሰርገለ ሐበረ። እምበል እሊመ፣ ዲብ ምዴርያት ሐጋት፣ ዐድ ተክሌዛን፣ ሐመልማሎ፣ ዔላ በርዕድ፣ ገለብ፣ ሐልሐል፣ አስማጥ ወከረን፣ 19 ከዛን ልትሸቀ ክም ህላ፣ እብ ደረጀት አቅሊም ዲብ ጽርግያታት ለገብአ አሽቃል ህዬ፣ ናይ 189 ምእታይት ዐቦት ክም ሰጀለ ሐቆለ ሸርሐ፣ መሻረከት ሸዐብ ዲብ ዐውቴለ በራምጅ ወደማነቱ ውቅል ክም ዐለት ወደሐ። ሙዲር ዓም ፈሬዕ ዐማር አቅሊም ዐንሰባ አሰይድ ተኸስተ አስገዶም እት ደንጎባ፣ ምስል መትሐሽካብ ምድር አቅሊም ዐንሰባ ጽርግያታት እት ክል ሰነት አሳናይ ክም ለሐዜ፣ ሕዲነ ማይ ክርስ ህዬ ምን ለአግደ ተሐድያት ክምሰልቱ እት ሸርሕ፣ ተኽጢጥ መዳይን እት ናይ ረዪም ስታቲባት ለአመመ እግል ልግባእ፣ ለልዳሌ መአሰሳት ከደማት እጅትማዕየት ህዬ ደማነቱ እግል ልትአከድ፣ ምስለ ድዋራት ለገይስ ተኽጢጥ እግል ልዳሌ እግሉ ለልብል ወብዕድ ምንለ ብርሙጃም ለህለው አግደ ምስዳራት ክምሰልቶም ወደሐ። ዲብ ሙዴርየት ስነይ ወራታት ዐማር እብ መዓወነት ሸዐብ ወመአሰሳት ሕኩመት እብ ዐውቴ ክምሰል ትሰርገለ ትሸርሐ። ዜማ ተቅሪር ብና ተፋሲሉ ሄነ ምን አድም አቡ ሐሪሽ። ዲብ ምዴርየት ስነይ ዲብ ሰነት 2020 እግል ልትሸቀ ምነ ለትኤተነ ወራታት ዐማር ብንየት ተሕትየት ወአሽቃል እዳረት መብዝሑ እብ መዓወነት ሸዐብ ወመአሰሳት ሕኩመት እብ ዐውቴ ክምሰል ተመ እት ናይ ሰነት እጅትማዕ ጌማም ሽቅል ትሸርሐ። ሙዲር ምዴርየት ስነይ አሰይድ ስዩም ገብረየሱስ እተ ሀበዩ ተውዴሕ፣ መዳፍዐት ኮሮና ቫይረስ ወብዕድ ለልዐደ አምራድ፣ አትሳናይ ወሓይዝ ለአክረበያ ብንየት ተሕትየት፣ ሽቅየት መሽሩዕ ማይ ሲቶ ነዲፍ ዲብ ዳሕየት ስትሞ፣ ወራታት ሕፍዘት ማይ ወትርበት ገሌ ምና ትሸቀ አሽቃል ዲብ ገብእ፣ አትሓያስ ወራታት እዳረትመ ዲብ ሰነት 2020 እግል ልትሸቀ ዲቡ ምነ ስታት ፋግር እሉ ለዐለ ክምሰልቱ ዲብ ሸሬሕ፣ ለበዝሐ ምን ለአሽቃል ክምሰል ተመ ሐበረ። ዲብለ ምዴርየት ለትሸቀ መአሰሳት ከደማት እጅትማዕየት ዲብ አጥፈሖት መናበረት ሸዐብ ክምሰል ሰደ ለሸርሐ አሰይድ ስዩም፣ ዲብ ክድመት ከህረበት ስውዱፍ ለሀለ ዕጥል ሐል እግል ልትባሰር እሉ፣ ደራይብ ሕኩመት እብ ዋጅብ እግል ልትጃማዕ፣ አሽቃል ከዳስተር እግል ለሐሶሴ ወልትወቀል፣ ወራታት ሕፍዘት ማይ ወትርበት እግል አደቃብ፣ ወራታት ነዳፈት ድዋር ዲብ ኩለን ደገጊት እግል ልግባእ፣ ክምሰልሁመ በረ ምን ቃኑን ላተ ብንየት አብያት እግል ትትመናዕ እብ ሕስር ውቁል ልትሸቀ ክምሰል ሀለ አብርሃ። ምስል ንዛም ጋብሆት ኮሮና ቫይረስ እተይ እግል ሊዚድ ለዐለ በራምጅ ክምለ ልትሐዘ ክምሰል ኢትሸቀ ዲቡ፣ ምናተ እብ ለትነስአ መባደራት ምን ለትፈናተ ክዳማት 20 ሚልዮን ናቅፋ እተይ ክምሰል ትረከበ ዲብ ለትቀደመ ተቅሪር ማልየት ሸርሐ። መሻርከትለ እጅትማዕ እብ ጀሀቶም፣ መሓግዝ ከደማት ጣቀት ከህረበት ሐል እግል ልርከብ ለአንበተ ጸገም እግል ልትሻፈግ፣ እት ገሌ አውካድ ለልትርኤ አትካራም ክዳማት ማይ መዲነት ስነይ ሕስር እግል ልትሀየቡ፣ ሸዋርዕ መዲነት ስነይ ስያነት እግል ልግባእ ዲቡ ለልብል ወብዕድ ፊናታት ወርአይ ዲብ ቀድሞ፣ ለትኤተነ በራምጅ ዐማር እግል ልትዐወት ምኖም ለልጠለብ ክምሰል ለአታሞ አከደው። እት ምዴርየት ዐዲ ቀይሕ ዲብ ሰብ ጀራዲን ለትወዘዐ ሕሩይ ዘርእ ድንሽ እተይ ሰኔ ለሀይብ ክምሰል ሀላ በዐል መቅደረት ሐምለ ወፍሬታት እታ ምዴርየት አሰይድ መንግስተአብ አርአያ ሸርሐ። እት ለሐልፈት ሰነት ኤሌክትራ ወባር ለልትበህሎ አጅናስ ዘርእ ድንሽ ሕሩይ እት 74 ሐረስቶት ክምሰል ትወዘዐ ለሐበረ አሰይድ መንግስተአብ፣ ምና መራዐየት ሰኔት ለገብአት ዲቡ ምን ሄክታር 300 ኩንታል ወምኑ ወለዐል እተይ ክምሰል ትረከበ አፍሀመ። ዲብለ ምዴርየት ዝያድ 1200 ኩንታል ሕሩይ ዘርእ ድንሽ ለልትሐፈዝ ዲቡ መክዘን ድሉይ ሰበት ሀላ፣ ሐረስቶት ምን ቅሩብ እተይ ሰኒ እግል ልርከቦ ቃድራም ክም ህለው እንደ ሸርሐ ሄኔ፣ ለልትሐዘ እተይ እግል ልርከቦ ሐረስቶት ምን ወክድ ዘርእ አስክ ወክድ እተይ መራዐየት እግል ሊደው እግሉ ትፋና። ሐረስቶት እብ ጀህቶም ሕሩይ ዘርእ እንደ አዳለው እተዮም እግል ለአበርክቶ ለረክበው በክት ሐቆ ለሐመደው፣ ሕድ አስማም ባልዒን ሐል እግል ልግባእ ዲቡ ሄነ ጠልበው። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ዲብ ዲሞቅራጥየይት ጅምሁርየት ኮንጎ ጅንስየቶም ለኢተአመረት ስሉሓም ዮም 22 ፌብራይር ዲብ ረአስ መካይን መነዝመት ምጅልስ ቅራን እበ ከስተው ዘብጥ ሰፊር ኢጣልያ ዲብ ኮንጎ ለብእቶም ሰለስ ነፈር ክምሰል ትቀተለው ውዛረት ኻርጅየት ኢጣልያ አክበረት። ለህጁም ዲብ ምፍጋር ጸሓይ ለደውለት ዲብ በህሌት ሕዝዓት ቪሩንጋ ክምሰል ገብአ ለሸርሐት ውዛረት ኻርጅየት ኢጣልያ፣ ሴድያይ ለሰፊር ወኦሮት ፖሊስ ክምሰል ሞተውመ አትአመረት። አስክላ መስኡልየት ለህጁም ለነስአት ጀህት ምንመ ኢተህሌ፣ ዲብ ሕዱድ ሩዋንዳ ወኡጋንዳ ቅትርት እታ ለህሌት ሕዝዓት ቪሩንጋ ለትፈናተው ስሉሓም ሐሽምት ክምሰል ልትሐረኮ ልትሸራሕ። ዲብ ምፍጋር ጸሓይ እንክር ዲሞቅራጥየት ጅምሁርየት ኮንጎ ገብእ ለጸንሐ ህጁማት ወስክ ክምሰል ሀላ ዔማታት አኽባር እብ ተውሳክ ለአክዶ። አሜሪካ እት ቀድያት ከርስ ቻይና ለትወድዩ መትአታታይ እግል ትጀመል ወምኑ ዲብ ወራታት ተጃረት ህዬ ዲብ ሸዐብ ጋብእ ለሀለ መነዕ እግል ትርፍዑ ሕኩመት ቻይና ትላኬት። ወዚር ኻርጅየት ቻይና ዋንግ ዩ ለዕላቀት እግል ትስነ ሰልፍ አሜሪካ እት ቀድየት ቲበት፣ ሆንግ ኮንግ፣ ሺንጅ ያንግ ወጀዚረት ታይዋን ለትወድዩ መትአታታይ እግል ተአብጥር ትላካ። አሜሪካ እት ረአስ ፈርያት ቻይና ለወዴቱ ወሱክ ደራይብ ወዲብ መአሰሳት ቻይና ለወዴቱ መነዕ እግል ትርፍዑ ለትላካ ወዚር ዋንግ፣ ዲብ ወራታት ትጃረት ሸዐብ ጋብእ ለሀለ መታክል ልግበእ፣ ናይ ተዕሊም ወዓዳት ፍረቅ ዲብ አሜሪካ ለወድዩ አሽቃል እግል ልትከረዕ ለትነሰአት ከጥወትመ እግል ትብጠር ትላካ። ቻይና አሜሪካ እግል ትበድል አው እግል ትጃገር ሀደፍ ክም አለበ ለሸርሐ ወዚር ዋንግ፣ ክለ ለደውለት እብ ምስንዮት ሕበር እግል ልሽቀያ ምራድ ደውለቱ ክምሰልቱመ እብ ተውሳክ አመርደ። ክልኢተን ድወል ገሽለት ኮሮና ቫይረስ ወተቅይር ሓለት ጀው እግል ልጋብሃ ለወዴሃ መዓወነት ዲብ ዐቦት እቅትሳደን መንገአት ክምሰል ትከስትመ ወዚር ዋንግ እብ ተውሳክ አትአመረ። እት ኒጀር ማለ 21 ፌብራይር እባ ገብአ ህጁም እርሃብ ዝያድ 70 ነፈር መፈወድየት ሕርያን ለደውለት ክምሰል ትቀተለው ምን ለባካት ለትጠለቀ ከበር አከደ። እብሊ ዲብ ጽርግያ ለትደፈና ለቀም አስክ እለ ዕልቦም ለኢተአመረ ጅሩሓም ክምሰል ህለው ለሐበረው ሰብ ሰልጠት ኒጀር፣ ሕርያን ረአሰት እግል ዐናቃፍ ለአመመ ክምሰል ዐላመ ሸርሐው። ዲባ ደውለት ማለ 21 ፌብራይር ሕርያን ረአሰት ገብእ ክምሰል ወዐላመ እሙር ሀላ። እሊ ለቅም ለደፍነ ጀህት እምር ክም ይህሌት፣ ቀደም እላመ ክእነ ለመስል እንፍጃራት ገብእ ክምሰል ጸንሐመ ልትሀደግ። ኒጀር ምስል ማሊ፣ ቡርኪና ፋሶ ወጫድ ለብእተን ድወል እንደገት ቅብላት እርሃብ ትትሓረብ ክምሰል ህሌትመ ልትአመር። ሓይሳም መተቅብለትና አኽባር ዲብላ ታምም ሀላ፣ ከምስል ለታርፍ ለህለ በራምጃት።